ଆସିଥିବା ବିଭିନ୍ନ ଅନୁଷ୍ଠାନର କର୍ମକର୍ତ୍ତାଗଣ, ମୁଇଁ ଭୁବନେଶ୍ୱର ପ୍ରଧାନ ବଡ଼ମାନଙ୍କୁ ମୁଡ଼ିଆ ମାରୁଛେ, ସାନମାନଙ୍କୁ ଆଶୀର୍ବାଦ କରୁଛେ। ଆଜ୍ କୁସୁମ ଟିଭିର ଆମର ବରଗଡ଼ରେ ଲଞ୍ଚ କରିଛେ, ଆଉ ସେଟା ହଉଛନ୍ ମୁକୁନ୍ଦ ଦାସ, ଆମର ଜିଲ୍ଲା ପ୍ରତିନିଧିଙ୍କର ଦାୟିତ୍ୱରେ। ନାଇଁ କହେ ନାଇଁ କହେ ବୋଲଛେ, ମୁକୁନ୍ଦ ବାବୁଙ୍କର ବିଷୟରେ ଦୁଇ ପଦ କହେମି। ମୁକୁନ୍ଦ ଦାସ ଜନକଲ୍ୟାଣ ସେବା ଟ୍ରଷ୍ଟର ମୁଖିଆ। ତାକର ନାଁ ଶୁଣଲେ ମତେ ଗୋଟେ ଅଲଗା ଲାଗ୍ସି ଯେ ଜୀବନ ସାରା ଦୁଃଖୀ ରଙ୍କିମାନଙ୍କର ସେବା କରି କରି ସେ ଆଜ୍ ଏତ୍କି ଦୂରକେ ପହଞ୍ଚିଛନ୍ ବିନା ସ୍ୱାର୍ଥରେ। ତାଙ୍କର ପାଖେ 10 ଟଙ୍କା ବି ନାଇଁ ଥାଉ, କିନ୍ତୁ ଏ କୋଭିଡ ସମୟର କଥା କହୁଛେ, ବାପରେ ମୁକୁନ୍ଦ ଦାସ ଦିନ ରାତି ଲୋକଙ୍କୁ ମାଗି ମାଗି ଲୋକଙ୍କର ସେବା କରିଛନ୍। ମୁଇଁ ତାଙ୍କର ସାଙ୍ଗେ ବହୁତ ଜାଗା ଯାଇଛେଁ, ଅନ୍ନଦାନ ବି ଦିଆ ହେଇଛେ, ଶୁଖିଲା ଖାଦ୍ୟ ବି ଦାନ ଦିଆ ହେଇଛେ, ବସ୍ତ୍ର ବି ଦାନ ଦିଆ ହେଇଛେ ହଜାର ହଜାର ଲୋକଙ୍କୁ। ଏବଂ ଲୋକଙ୍କର ସେବା କରି କରି ଆଜ ମୁକୁନ୍ଦ ଦାସ ବହୁତ ଉପରକେ ଯାଇଛନ୍। ସମସ୍ତଙ୍କର ଆଶୀର୍ବାଦ ମୁକୁନ୍ଦ ଦାସ ଉପରେ ଥାଉ। ଏନ୍ତା ଜନସେବା କରି କରି ତାଙ୍କର ଜୀବନଟା ଅତିବାହିତ କରିଛନ୍ ସଦେ। କିନ୍ତୁ ସେଥି ପରିଶ୍ରମ କରବି ଯେନ୍ ସାମ୍ବାଦିକମାନେ ଅଛନ୍, ଦିନ ରାତି ପରିଶ୍ରମ କରବେ, ରାତି 2 ବଜେ ବି କେନୁ ଗୁଟେ ଆକ୍ସିଡେଣ୍ଟ ହେଲେ ସେମାନେ ଯିବେ, କେନୁ ଘର ପୋଡ଼ିଗଲା ଯିବେ, କେନୁ ମାରପିଟ ହେଲେ ଯିବେ, କେନୁ ଧାନ କିଏ ଖାଇନେଲା ଯିବେ, ବହୁତ ଲାଗି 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 ଛନ୍ ଏବଂ ସେ ଜିନିଷ ମାନେ କଲେକ୍ସନ କରି କରି ଟିଭି ମାନଙ୍କୁ ପଠଉଛନ୍। ମୁଇଁ ଧନ୍ୟବାଦ ଦେମି ସେ ସାମ୍ବାଦିକ ମାନଙ୍କୁ, ସେମାନେ ବି ଏନ୍ତା ଦିନ ରାତି ଲଢ଼ି କରି ସତ୍ୟର ସନ୍ଧାନକେ ଜାରି କରୁନ୍। ଆଉ ମୁଇଁ ମ୍ୟାଡମକୁ ଅନୁରୋଧ କରମି, କୁସୁମ ଟିଭି ନୁହେଁ, ସବୁ ଟିଭି ଚ୍ୟାନେଲ। କୃଷ୍ଣ ବଳରାମ, କୃଷ୍ଣ ବଳରାମ ବାରମ୍ବାର ପ୍ରତିଧ୍ୱନିତ ହେଉଛି ମୋ ମାନସ କୁଞ୍ଜେ। କିଏ? କିଏ ସେଇ କୃଷ୍ଣ, କିଏ ବଳରାମ? ଅଷ୍ଟ ବର୍ଷ ବିନାଶ କରିବ ତ୍ରିଭୁବନ ବିଜୟୀ ବୀର କଂସାସୁରେ। କୃଷ୍ଣ ରୁଦ୍ର କୃପା ବଳେ ରୁଦ୍ର ଶକ୍ତି କରାୟତ୍ତ ମୋର। ନାହିଁ ଭୟ, ନାହିଁ ଭ୍ରାନ୍ତି, ନାହିଁ ଅନୁଶୋଚନା। ଶୁଣ କୃଷ୍ଣ, ଦ୍ୱାପର ଯୁଗରେ ତୁଇ ହେଲେ କାଳ, ମୁଁ ଅଟେ ତୋଇ ଧ୍ୱଂସ। ତୁଇ ହେଲେ ନିରାଟ ଅଗ୍ନି, ମୁଁ ତୋଇ ଉଦ୍ବେଳିତ ଜଳଧି ବାରିଧି। ତୁଇ ହେଲେ ଭୂମିକମ୍ପ, ମୁଁ ତୋଇ ପ୍ରଳୟ। ଦେଖାଯାଉ, ଦେଖାଯାଉ କୃଷ୍ଣ ବଳରାମ, ସର୍ବଶେଷେ ଜୟୀ ହୁଏ କିଏ? ତ୍ରିଭୁବନ ବିଜୟୀ କଂସ ନା ମୂର୍ଖ କୃଷ୍ଣ ବଳରାମ? ଯାହା ବି ହଉ, କୁସୁମ ଟିଭିରେ ଆଜି ମୁଖ୍ୟ ଅତିଥି କରି ମତେ ଡାକିଥିବାରୁ ମୁଇଁ କୁସୁମ ଟିଭିକୁ ଧନ୍ୟବାଦ ଦଉଛି। ବାରମ୍ବାର ପ୍ରତିଧ୍ୱନିତ ହେଉଛି ମୋ ମାନସ କୁଞ୍ଜେ। କିଏ? କିଏ ସେଇ କୃଷ୍ଣ, କିଏ ବଳରାମ? ଅଷ୍ଟ ବର୍ଷ ବିନାଶ କରିବ ତ୍ରିଭୁବନ ବିଜୟୀ ବୀର କଂସାସୁରେ। କୃଷ୍ଣ ରୁଦ୍ର କୃପା ବଳେ ରୁଦ୍ର ଶକ୍ତି କରାୟତ୍ତ ମୋର। ନାହିଁ ଭୟ, ନାହିଁ ଭ୍ରାନ୍ତି, ନାହିଁ ଅନୁଶୋଚନା। ଶୁଣ କୃଷ୍ଣ, ଦ୍ୱାପର ଯୁଗରେ ତୁଇ ହେଲେ କାଳ, ମୁଁ ଅଟେ ତୋଇ ଧ୍ୱଂସ। ତୁଇ ହେଲେ ନିରାଟ ଅଗ୍ନି, ମୁଁ ତୋଇ ଉଦ୍ବେଳିତ ଜଳଧି ବାରିଧି। ତୁଇ ହେଲେ ଭୂମିକମ୍ପ, ମୁଁ ତୋଇ ପ୍ରଳୟ। ଦେଖାଯାଉ, ଦାସମନେ ନଃ ପାହି ଚ ପର୍ଜନି ଶରେଣ ଚ। ଶରଣାଗତ ଦୀନାର୍ଥ ପରିତ୍ରାଣ ପରାୟଣେ ସର୍ବସ୍ୟାର୍ଥ ହରେ ଦେବୀ ନାରାୟଣୀ ନମସ୍ତୁତେ। ନାରାୟଣୀ ନମସ୍ତୁତେ। ନାରାୟଣୀ ନମସ୍ତୁତେ। କୁସୁମ ଟିଭିର ଡାଇରେକ୍ଟର କୁସୁମ ମଞ୍ଜରୀ ଦାସ, ସେ ଜଣେ ମା, ମା ନୁ ଆରମ୍ଭ କରମି। ସର୍ବ ମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମସ୍ତୁତେ। ଶୂଲେନ ପାହି ନୋ ଦେବୀ ପାହି ଖଡ଼୍ଗେନ ଚାମ୍ବିକେ। ଘଣ୍ଟାସ୍ମନେ ନଃ ପାହି ଚ ପର୍ଜନି ଶରେଣ ଚ। ଶରଣାଗତ ଦୀନାର୍ଥ ପରିତ୍ରାଣ ପରାୟଣେ ସର୍ବସ୍ୟାର୍ଥ ହରେ ଦେବୀ ନାରାୟଣୀ ନମସ୍ତୁତେ। ନାରାୟଣୀ ନମସ୍ତୁତେ। ନାରାୟଣୀ ନମସ୍ତୁତେ। ଏବଂ ଆସିଥିବା ବିଭିନ୍ନ ଅନୁଷ୍ଠାନର କର୍ମକର୍ତ୍ତାଗଣ, ମୁଇଁ ଭୁବନେଶ୍ୱର ପ୍ରଧାନ ବଡ଼ମାନଙ୍କୁ ମୁଡ଼ିଆ ମାରୁଛେ, ସାନମାନଙ୍କୁ ଆଶୀର୍ବାଦ କରୁଛେ। ଆଜ୍ କୁସୁମ ଟିଭିର ଆମର ବରଗଡ଼ରେ ଲଞ୍ଚ କରିଛେ, ଆର୍ ସେଟା ହଉଛନ୍ ମୁକୁନ୍ଦ ଦାସ, ଆମର ଜିଲ୍ଲା ପ୍ରତିନିଧିଙ୍କର ଦାୟିତ୍ୱରେ। ନା କହେ ନା କହେ ବୋଲଛେ, ମୁକୁନ୍ଦ ବାବୁଙ୍କର ବିଷୟରେ ଦୁଇ ପଦ କହେମି। ମୁକୁନ୍ଦ ଦାସ ଜନକଲ୍ୟାଣ ସେବା ଟ୍ରଷ୍ଟର ମୁଖିଆ। ତାକର୍ ନାଁ ଶୁନଲେ ମତେ ଗୁଟେ ଅଲଗା ଲାଗ୍ସି ଯେ ଜୀବନ ସାରା ଦୁଃଖୀ ରଙ୍କୀମାନଙ୍କର ସେବା କରି କରି ସେ ଆଜ୍ ଏତ୍କି ଦୂରକେ ପହଞ୍ଚିଛନ୍ ବିନା ସ୍ୱାର୍ଥରେ। ତାଙ୍କର୍ ପାଖେ 10 ଟଙ୍କା ବି ନାଇଁ ଥାଉ, କିନ୍ତୁ ଏ କୋଭିଡ ସମୟର କଥା କହୁଛେ, ବାପରେ ମୁକୁନ୍ଦ ଦାସ ଦିନ ରାତି ଲୋକଙ୍କୁ ମାଗି ମାଗି ଲୋକଙ୍କର ସେବା କରିଛନ୍। ମୁଇଁ ତାଙ୍କର ସାଙ୍ଗେ ବହୁତ ଜାଗା ଯାଇଛେଁ, ଅନ୍ନଦାନ ବି ଦିଆ ହେଇଛେ, ଶୁଖିଲା ଖାଦ୍ୟ ବି ଦାନ ଦିଆ ହେଇଛେ, ବସ୍ତ୍ର ବି ଦାନ ଦିଆ ହେଇଛେ ହଜାର ହଜାର ଲୋକଙ୍କୁ। ଏବଂ ଲୋକଙ୍କର ସେବା କରି କରି ଆଜ୍ ମୁକୁନ୍ଦ ଦାସ ବହୁତ ଉପରକେ ଯାଇଛନ୍। ସମସ୍ତଙ୍କର ଆଶୀର୍ବାଦ ମୁକୁନ୍ଦ ଦାସ ଉପରେ ଥାଉ। ଏନ୍ତା ଜନସେବା କରି କରି ତାକର ଜୀବନଟା ଅତିବାହିତ କରିନୁ। କୁସୁମ ଟିଭିର ଡାଇରେକ୍ଟର, ମୁଇଁ ଅନୁରୋଧ କରୁଛେଁ, ଆପଣ କୁସୁମ ଟିଭି ଖୋଲିଛନ୍ ସତ୍ ଏ, କିନ୍ତୁ ସେଥି ପରିଶ୍ରମ କରବେ ଯେନ୍ ସାମ୍ବାଦିକ ମାନେ ଅଛନ୍, ଦିନ ରାତି ପରିଶ୍ରମ କରବେ। ରାତି 2 ବଜେ ବି କେନୁ ଗୁଟେ ଆକ୍ସିଡେଣ୍ଟ ହେଲେ ସେମାନେ ଯିବେ, କେନୁ ଘର ପୋଡ଼ିଗଲା ଯିବେ, କେନୁ ମାରପିଟ ହେଲେ ଯିବେ, କେନୁ ଧାନ କିଏ ଖାଇନେଲା ଯିବେ। ବହୁତ ଲାଗି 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 ସେମାନେ ଯେନ୍ ସାମ୍ବାଦିକତା କରୁଛନ୍ ଏବଂ ସେ ଜିନିଷ ମାନେ କଲେକ୍ସନ କରି କରି ଟିଭି ମାନକୁ ପଠଉଛନ୍, ମୁଇଁ ଧନ୍ୟବାଦ ଦେମି ସେ ସାମ୍ବାଦିକ ମାନକୁ। ସେମାନେ ବି ଏନ୍ତା ଦିନ ରାତି ଲଢ଼ି କରି ସତ୍ୟର ସନ୍ଧାନକେ ଜାରି କରୁନ୍। ଆଉ ମୁଇଁ ମ୍ୟାଡମକୁ ଅନୁରୋଧ କରମି, କୁସୁମ ଟିଭି ନୁହେଁ, ସବୁ ଟିଭି ଚ୍ୟାନେଲର, ବର୍ତ୍ତମାନ କୁସୁମ ଟିଭିର କଥା ପଡୁଛେ, ଆପଣ ସେ ସାମ୍ବାଦିକ ମାନକୁ ସବୁବେଳେ ନିଜର ପୁଅ ଝିଅ ଭଳି ଭାବିବେ, ତାପରେ ଯାଇ ସେମାନେ କାର୍ଯ୍ୟରେ ଆଗଭର ହେଇକି ସାମ୍ବାଦିକତା କରିପାରିବେ। ଯାହା ବି ହଉ, କୁସୁମ ଟିଭି ଆଜ୍ଞା କହୁଥିଲେ 4 ବର୍ଷ ହେଇଛି, ଆଉ ଆମ ସମସ୍ତଙ୍କର ଆଶୀର୍ବାଦରେ କୁସୁମ ଟିଭିର ବହୁତ ଉନ୍ନତି ହଉ। ଆମେ ସମ୍ବଲପୁରିଆ ଛୁଆ କୁସୁମ ଟିଭି ଲାଗି ମା ସମଲେଇ ଠାନେ ଆମେ ମୁଡ଼ିଆ ମାରୁଛୁଁ। କୁସୁମ ଟିଭି ବି ସାରା ଭାରତ ବର୍ଷରେ ବହୁତ ପୂଜା ପାଉ ଏବଂ ସବୁବେଳେ ସତ୍ୟର ସନ୍ଧାନ ଜାରି ରହୁ କୁସୁମ ଟିଭିରେ। ଯେନ୍ ସାମାଜିକ ଅନୁଷ୍ଠାନ ମାନେ ଆସିଥିଲେ, ମୁଇଁ ଦେଖିଲି, ମୋର ଛାତି ଫୁଲିଗଲା। ସେମାନଙ୍କୁ ବି ମୁଇଁ ଧନ୍ୟବାଦ ଦଉଛେଁ। ସମିଆ ବନିଆ ହେଲାନ, ଆଉ ଗୁଟେ ପ୍ରୋଗ୍ରାମ ଅଛେ ମୋର୍, ତେଣୁ କାଣା ଶୁନବ ଆଉ?